ܣܩܪܐ ܐܝ ܨܠܘܬܐ ܛܝܪܬܐ، ܐܓܘܢܐ ܩܪܝܐ ܗܢ ܡܩܪܒ ܩܪܘ ܩܕܡܝܐ ܠܒܬ ܣܝܕܢܐ، ܝܓ ܡܩܪܒ ܐܕܘ. بس الأول داود. ܚܙܘܐ ܪܚܝܡܐ، ܡܦܪܓܘܢܐ ܡܝܩܪܐ، ܐܥܡܝܢܐ ܚܘܪܘܝܐ ܝܘܚܢܢ ܕܟܬܝܘ ܡܝܩܪܝܬܘ ܕܡܝܕܢ، ܒܣ ܟܡܘܢܘ ܗܝܐ ܬܪܘ موضع ܪܘܚܐ ܝܫ ܒܪܘܝܚܘܬܘ ܙܬܪ ܡܩܐ ܚܕܡ ܠܗ ܠܝܩܪܝܬܘ ܕܡܝܕܢ. ܒܪܟ ܡܘܪ. ܐܠܗܐ ܒܪܟ ܚܘܬܘ ܐܘܢܘ، ܟܘܒܝܢܘ ܫܠܘܡܘ ܘܚܘܒܘ ܘܒܘܪܟܬܘ ܘܥܘܡܪܘ ܝܪܝܟܘ ܠܫܓܘܠܝ ܕܘ تلفزيون ܣܐܬ ܣܘܪܝܘܝܘ. ܓܠܒܝ، ܓܠܒܝ، ܟܘ ܡܫܟܘܝܢܢ ܟܘ، ܟܘ ܛܘܪܘܬܘ ܡܫܓܘܠ ܝܐ ܚܣܝ̈ܐ، ܡܫܓܘܠ ܝܐ ܩܫ̈ܐ، ܡܫܓܘܠ ܒܝܠ ܚܣܘܢܘ ܓܠܒܝ ܟܘ ܪܚܡܢܘ ܬܟܬܘܪ ܐܠܝܣ ܠܘ؟ نعم. ܐܝ، ܬܟܬܘܪ ܐܠܝܣ ܟܘ ܐܘ ܚܕ ܟܬܝܘ ܐܚܘܢܝ ܙܕ ܟܘ ܪܚܡܢܗ. ܐܝ. ܗܘ ܟܘ ܡܫܓܠ ܫܓܠܬܝ ܓܠܒܝ ܒܣܝܡܐ ܪܘܚܘܢܘܝ، ܐܘܢܘ ܟܘ ܪܚܡܢܘ ܓܠܒܝ ܗܘ ܡܫܓܠ ܪܘܚܘܢܘܝܘ. ܘܐܘܢܘ ܐܬܝܢܘ ܗܢܝ ܬܠܬ ܝܪ̈ܚܐ ܟܠܝ ܗܪܟܐ. ܘܒܝܬܝ ܕܝ ܗܪܟܐ ܝܘ. ܗܡܐ ܟܘܝܢܘ ܒܪܠܝܢ ܒܐܠܡܢܝܐ. ܡܙܠܘ ܡܬܝܘ ܟܣܝܡܬ ܐܒܘܢܐ؟ ܐܬܝܢܘ ܗܘܟܐ ܪܝܫܘ، ܠܘ ܒܝܬܝ ܕܝ ܟܬܒܐ ܡܕܘܢܐ ܢܘܩܘܣܐ ܐܥܠܡ ܟܡܠܝܠܢ. ܐܢܐ ܩܐ ܒܘ ܚܝܠܐ ܕܐܠܗܐ ܒܨܝܪ ܪܚܘܡܐ ܕܐܘܟܐ ܕܥܪܝܢܐ ܕܐܠܗܐ ܨܘܒܝ. ܐܠܗܐ ܡܥܘܠܘܟ، ܐܠܗܐ ܡܩܘܝܠܘܟ ܒܘ ܚܝܠܐ ܝܕܘܟ. ܐܒܘܢܐ ܟܝܒܘܟ ܕܡܬܠܢ ܗܪܟܐ ܡܩܐ ܚܕܡ ܠܘܟ ܐܝܩܪܝܬܘ ܕܡܝܕܢ ܒܘ ܙܒܢܐ ܕܡܝܩܡ. ܚܕܡ ܠܝ ܐܝܩܪܝܬܘ ܕܡܝܕܢ 23 ܐܫܢ̈ܐ. ܘܒܬܪ ܗܢܝ 36 ܫܢ̈ܐ ܟܘ ܚܘܕܡܢܐ ܐܘܪܘܦܐ ܟܘܠܗ. ܐܘܪܘܦܐ ܟܘܠܗ. ܐܘܠܐ ܟܘܠܗ. 15 ܢܩܬ ܐܬܝܢܘ ܠܘ ܣܘܝܕ، ܠܘ ܣܠܘܝܬܐ، ܠܘ ܒܝܪܟ ܘܠܘ ܥܡܘܕܘ. ܘܥܡ ܕܦܪܢܣܐ. ܐܝܢܐ ܩܐ ܕܙܘܟܝܘ ܠܐܘܪܝܬܝ، ܡܪܟܐ ܡܝܕܢ ܬܡܘ ܡܢ ܫܚܠܘܦܘ ܟܬܘܐ ܒܝܢ ܠܡܝܕܢ ܠܛܘܪ ܥܒܕܝܢ ܘܠܒܪܠܝܢ، ܕܘܟܬܘ ܢܘܟܪܝܬܘ، ܡܩܐ ܡܦܬܚܘ ܥܣܩܘܬܘ، ܟܝܒܘܟ ܗܪܟܐ ܕܡܬܠܢ. ܡܬܝܩܢ ܥܣܩܘܬܘ ܠܘ ܚܙܐ ܠܝ ܒܐܠܡܢܝܐ، ܒܣ ܛܥܒܘ ܓܠܒܝ ܚܙܐ ܠܝ. ܒܪܒܙܝ ܢܣܘܪܘܝ، ܐܣܪܝܘܝ، ܘܩܫܘ ܠܐ ܬܘܐ ܫܓܠܝ ܡܢܝ ܒܝܕܐ. ܐܢܐ ܩܠܐ ܟܘ ܪܚܘ ܝܢܘ، ܟܘ ܪܚܘ ܝܢܘ. ܢܩܠܘܬܐ ܬܪܝ ܝܪ̈ܚܐ ܠܘ ܐܬܝܢ ܠܘ ܒܝܬܘ. ܘܥܡܘ ܣܘܪܝܘܝܘ ܟܬܠܗ ܓܠܒܐ، ܬܥܝܒܐ ܕܓܠܒܐ ܩܘܡܐ. ܓܠܒܝ، ܓܠܒܝ. 36 ܫܢ̈ܐ ܒܐܘܪܘܦܐ ܒܠܠܝܘ ܒܝܡܘܡܘ. ܘ23 ܫܢ̈ܐ ܗܪܟܐ ܙܐ. ܐܢܐ ܩܠܐ ܚܕܘ ܩܪܝܬܘ ܙܐ ܒܘ ܛܘܪܘ ܠܘ ܦܐܫ، ܕܠܘ ܡܨܠܐ ܠܝ ܐܝܒܐ، ܘܕܠܘ ܡܥܡܕ ܠܝ، ܘܕܠܘ ܡܒܪܟ ܠܝ، ܘܕܠܘ ܡܩܪܘ ܠܝ، ܕܠܘ ܡܠܘܐ ܠܝ ܡܝܬ ܐܝܒܐ. ܠܘܙܡ ܘܠܐ ܓܠܒܐ ܫܒܗܘܪܘ ܝܒܘܟ. ܘܥܡܘ ܡܕܩܪܝ ܐܘ ܕܘ ܣܘܪܝܘܝܬܘ ܟܠܗ. ܐܒܘܢܐ. ܣܩܪܘ ܐܝܣܠܘܝܬܘ ܕܝܪܬܐ، ܐܒܘܢܐ ܚܘܪܝ ܝܘܚܢܢ ܟܡܩܪܘ ܩܪܘ ܬܡܘܝܘ ܠܒܛܪ ܡܣܝܕܢܐ، ܝܐ ܟܡܩܪܘ ܠܒܝܬܘ ܕܘܝ. ܚܙܘܝ ܪܚܝܡܐ ܡܦܪܓܘܢܐ ܡܝܩܪܐ، ܐܥܡܝܢܐ ܚܘܪܘܝܐ ܝܘܚܢܢ ܕܟܬܝܘ ܡܝܩܪܝܬܘ ܕܡܝܕܢ، ܒܣ ܟܡܘܢܘ ܗܝܐ ܬܪܘ موضع ܪܘܚܐ ܝܫ ܒܪܘܝܚܘܬܘ ܙܬܪ ܡܩܐ ܟܕܡܠܗ ܠܝܩܪܝܬܘ ܕܡܝܕܢ. ܒܪܟ ܡܪܝ. ܐܠܗܐ ܒܪܟ ܚܘܬܘ ܐܘܢܘ، ܟܘܒܝܢܘ ܫܠܘܡܘ ܘܚܘܒܘ ܘܒܘܪܟܬܘ ܘܥܘܡܪܘ ܝܪܝܟܘ ܠܫܓܘܠܝ ܕܘ ܬܠܒܙܝܘܢ ܣܐܬ ܣܘܪܝܘܝܘ. ܓܠܒܝ، ܓܠܒܝ ܟܘ ܡܫܟܝܢܢܟܘ، ܟܘ ܛܘܪܘܬܘ ܡܫܓܘܠ ܝܐ ܚܣܝ̈ܐ، ܡܫܓܘܠ ܝܐ ܩܫ̈ܐ، ܡܫܓܘܠ ܒܝܠ ܚܣܘܢܘ، ܓܠܒܝ ܟܘ ܪܚܡܢܘ، ܬܟܬܘܪ ܐܠܝܣ ܠܘ؟ نعم. نعم. ܬܟܬܘܪ ܐܠܝܣ، ܗܘ ܟܘܕ ܟܬܝܘ ܐܚܘܢܝ ܙܕ، ܟܘܪܚܡܠܗ. ܗܘ ܟܘܡܫܓܫ ܠܓܕ ܓܠܒܐ ܒܣܝܡܐ ܪܘܚܘܢܘܝܐ، ܐܘܢܘ ܟܘܪܚܡܠܗ ܓܠܒܐ ܗܘ ܡܫܓܠ ܪܘܚܘܢܘܝܐ. ܘܐܘܢܘ ܐܬܝܢܘ ܗܢܝ ܬܠܘܬܐ ܝܪ̈ܚܐ ܟܠܝ ܗܪܟܐ، ܘܒܝܬܝܕܝ ܗܪܟܐ ܝܘ، ܗܡܐ ܟܘܝܢܘ ܒܒܪܠܝܢ ܒܐܠܡܢܝܐ. ܡܙܠܘ ܡܬܝܘ ܟܣܝܡܬ ܐܒܘܢܐ؟ ܐܬܝܢܘ ܗܘܟܐ ܪܝܫܘ، ܠܘ ܒܝܬܝܕܝ ܟܬ ܡܐ ܕܘܢܐ ܢܘܩܘܣܐ ܐܥܠܡ ܟܡܠܝܠܢ. ܐܢܐ ܩܐ ܒܘ ܚܝܠ ܕܠܐ ܒܨܝ ܪܚܘܡܐ ܕܘܟܐ ܕܥܪܝܢܐ ܕܠܐ ܨܘܒܐ. ܐܠܗܐ ܡܥܘܠܘܟ، ܐܠܗܐ ܡܩܘܝܠܘܟ ܒܘ ܚܝܠܝܕܘܟ. ܐܒܘܢܐ ܟܝܒܘܟ ܕܡܬܠܢ ܗܪܟܐ ܡܩܐ ܟܚܕܡܠܘܟ ܐܝܩܪܝܬܘ ܕܡܝܕܢ، ܒܘ ܙܒܢܐ ܕܡܝܩܡ. ܟܚܕܡܠܝ ܐܝܩܪܝܬܘ ܕܡܝܕܢ 23 ܐܫܢ̈ܐ. ܘܒܬܪ ܗܢܝ 36 ܫܢ̈ܐ ܟܘܚܕܡܢܐ ܐܘܪܘܦܐ ܟܘܠܗ. ܐܘܪܘܦܐ ܟܘܠܗ. ܐܘܠܐ ܟܘܠܗ. 15 ܢܩܬ ܐܬܝܢܘ ܠܘ ܣܘܝܕ، ܠܘ ܣܠܘܝܬܐ ܘܠܘ ܒܝܪܟ ܘܠܘ ܥܡܘܕܘ. ܘܥܡ ܕܦܪܢܣܐ. ܐܝܢܐ ܩܐ ܕܙܘܟܝܘ ܠܐܘܪܝܦܝ، ܡܪܟܐ ܡܝܕܢ ܬܡܘ ܡܢ ܫܚܠܘܦܘ ܟܬܘܐ ܒܝܢ ܠܡܝܕܢ ܠܛܘܪ ܥܒܕܝܢ ܘܠܒܪܠܝܢ، ܠܕܘܟܬܘ ܢܘܟܪܝܬܘ، ܡܩܐ ܡܦܬܚܘ ܥܣܩܘܬܘ، ܟܝܒܘܟ ܗܪܟܐ ܕܡܬܠܢ. ܡܬܝܩܢ ܥܣܩܘܬܘ ܠܘ ܚܙܝܠܝ ܒܐܠܡܢܝܐ، ܒܣ ܛܥܒܘ ܓܠܒܐ ܚܙܝܠܝ. ܒܪܒܙܝ ܢܣܘܪܘܝ، ܐܣܪܝܘܝ، ܘܩܫܘ ܠܐ ܬܘܐ ܫܓܠܝ ܡܢܝ ܒܝܕܐ. ܐܢܐ ܩܐ ܟܘܪܟܘ ܝܢܘ، ܟܘܪܟܘ ܝܢܘ. ܢܩܠܘܬܐ ܬܪܝ ܝܪ̈ܚܐ ܠܘ ܐܬܝܢ ܠܘ ܒܝܬܘ. ܘܥܡܘ ܣܪܝܘ ܟܬܠܗ ܓܠܒܐ، ܬܥܝܒܐ ܕܓܠܒܐ ܩܘܡܐ. ܓܠܒܐ، ܓܠܒܐ. 36 ܫܢ̈ܐ ܒܐܘܪܘܦܐ ܒܠܠܝܘ ܒܝܡܡܘ. ܘ23 ܫܢ̈ܐ ܗܪܟܐ ܙܐ. ܐܢܐ ܩܠܚ ܕܘ ܩܪܝܬܘ ܙܐ ܒܘ ܛܘܪܘ ܠܘ ܦܐܫ، ܕܠܘ ܡܨܠܠܝ ܐܝܒܐ، ܘܕܠܘ ܡܥܡܕܠܝ، ܘܕܠܘ ܡܒܪܟܠܝ، ܘܕܠܘ ܡܩܪܘܠܝ، ܘܕܠܘ ܡܠܘܝܠܝ ܡܝܬ ܐܝܒܐ. ܠܘܙܡ ܘܠܐ ܓܠܒܐ ܫܒܗܘܪܘ ܝܐ ܒܘܚ. ܘܥܡܘ ܡܕܩܪܝܐ ܘܕܘ ܣܪܝܘܝܬܘ ܟܠܗ. ܐܒܘܢܐ ܒܬܪ ܕܐܙܘܟ ܠܐܘܪܝܦܝ، ܐܝܡܐ ܕܥܝܪܐ ܕܢܩܚܝܬܘ ܠܘܟ ܒܪ ܕܝܕܘܟ ܠܐܝܩܪܝܬܘ ܕܡܝܕܢ؟ ܡܬܝܩܢ ܐܢܝ ܐܩܕܡ 7 ܫܢ̈ܐ ܢܩܚܝ ܕܥܪܘ ܝܢܘ، ܐܬܝܢܘ ܦܢܫܘ ܬܪܝ ܝܪ̈ܚܐ ܕܥܪܘ ܝܢܘ. ܐܡܐ ܥܕܢܝ ܬܠܘܬܐ ܝܪ̈ܚܐ ܟܠܝܢܘ ܗܪܟܐ. ܐܝܢܐ ܩܕ ܐܬܬ ܚܙܝܠܘܟ ܫܡܘ ܫܚܠܘܦܘ، ܐܝ ܕܪܒܘ ܚܙܝܠܗ ܐܪܘܟ ܫܝܕܘܟ، ܐܝ ܕܪܒܘ ܡܚܣܐ ܒܬܪ ܡܬܙܒܢܘ ܕܠܐ ܚܙܝܠܘܟ ܐܝܩܪܝܬܘ ܕܡܝܕܢ ܘܢܩܚܝܬܐ؟ ܐܪܘܟ ܫܝܕܝ، ܗܕܘ ܟܘܡܢܘܟ ܕܝ يا رب، ܟܘܡܢܘ ܟܘܒܥܢܘ ܡܘܬܢܘ ܒܐܝܩܪܝܬܝܕܝ. ܠܘ ܒܕܘܟ ܚܪܝܬܘ. ܘܝܘܡܐ ܟܘܝܠ ܝܘܡܢܘ ܕܝ يا رب، ܚܝܦܘ. ܟܘܒܥܢܘ ܝܐ ܡܘܪ، ܟܘܒܥܢܘ ܒܐܝܩܪܝܬܝܕܝ ܗܘ ܥܦܪܝܕܝ. ܗܢܘ ܩܪܝܬܘ ܕܒܒܝ ܘܗܪܟܐ ܘܕܘܟܬܝܕܝ. ܐܡܝܬܢܝ ܟܠܗ ܢܡܠܘܠܝ، ܟܠܗ. ܗܪܟܐ ܩܒܪܐ. ܐܒܘܢܐ ܗܪܟܐ ܐܕܝܘܡ ܡܬ ܟܬܝ ܐܘ ܩܕܘܫܘ ܕܡܪܝ ܚܒܪܘ. ܐܝ ܕܪܒܘ ܚܙܝܠܘܟ ܐܝܢܐ ܩܐ ܕܘ ܥܡܘ ܐܬܝ ܐܘ ܥܡ ܣܝܕܢܐ ܕܟܬܝ ܐܘ ܪܝܫܘ ܕܝ ܡܪܥܝܬܘ ܕܘܟܬܘܪ ܥܒܕܝܢ. ܐܝ ܕܪܒܘ ܚܙܝܠܘܟ ܐܘ ܥܡܘ ܕܪܟܐ؟ ܐܘ ܥܡܘ ܕܡܝܕܢ ܚܘܬܘ ܓܠܒܐ ܡܗܝܡܢܘ. ܓܠܒܐ، ܓܠܒܐ ܡܗܝܡܢܢܝ. ܒܣ ܐܫܡܘ ܟܣܘܠܢܝ ܠܦܘ ܫܘܓܠܘ ܕܪܘܚܝ، ܠܦܘ ܫܘܓܠܘ ܕܝ ܩܪܝܬܘ. ܝܥܢܝ ܥܠ ܥܡܘܡܝܐ ܕܝ ܩܪܝܬܘ ܟܣܘܠܢܝ. ܢܟܐ ܓܠܒܐ ܡܗܝܡܢܢܝ. ܡܗܝܡܢܢܝ، ܠܘ ܡܝܕܥ. ܟܡܐ ܩܕܝܫ̈ܐ ܟܬܟܘ ܗܪܟܐ ܒܐܝܩܪܝܬܘ ܕܡܝܕܢ؟ ܟܬܠܢ 18 ܩܕܝܫ̈ܐ ܒܐܝܩܪܝܬܬܐ. ما شاء الله. ܐܝ، ܐܫܪ 18 ܩܕܝܫ̈ܐ. ܗܫܐ ܐܘܠ ܥܕܬܘ ܝܘ ܗܪܟܐ ܡܩܕܫܘ ܒܡܝܕܢ ܡܘ ܙܒܢܘ ܕܢܦܝܩܝ ܘܕܥܪܘ ܥܡܘ ܕܝܣܐ ܐܘ ܗܘܝ؟ ܡܥܡܪܢ ܚܕܬܘ ܡܪܝ ܙܘܟܐ ܙܐ ܡܥܡܪܢ. ܗܝ ܣܝ ܡܥܡܪܐ ܚܕܬܘ. ܡܥܡܪܘܠܢ، ܐܝ. ܘܗܬܐ ܙܐ ܚܕܬܘ ܐܬܪܢܝ، ܚܕܬܐ ܡܥܡܪܝܢ ܗܪܟܐ. ܐܝ. ܬܘܕܝ ܓܠܒܐ ܐܒܘܢܐ، ܒܪܟ ܡܪܝ، ܛܠܒܝܢܐ ܢܘܟ ܝܘܡܐ ܒܣܝܡܐ ܒܫܡܐ ܕܣܪܝܘܣܬ، ܡܦܚܠܘܬܐ ܕܥܒܝܕܘܟ ܥܠ ܥܡܘ ܣܪܝܘܝܐ ܟܠܗ. ܫܝܠܘ ܒܘ ܫܠܘܡܘ، ܕܘ ܣܪܝܘܣܬ ܟܠܗ، ܕܢܘ ܫܓܘܠܐ ܕܝ ܟܠܗ. ܐܡܪܐ ܫܠܘܡܝܕܝ ܟܘܒܝܢܢܟܘܢܐ، ܘܒܪܟܘܬܘ ܘܨܠܘܬܘ ܡܝܚܛܘܝܬܝܕܝ ܟܡܫܕܢܢܟܘ، ܘܐܠܗܘ ܡܥܘܢܟܘ، ܘܡܩܘܠܟܘ، ܘܗܙܝ ܫܓܠܘܬܘ ܠܘ ܥܡܘ ܣܪܝܘܝܐ. ܒܪܟ ܡܪܝ، ܓܪܝܕܐ ܨܠܘܬܝܕܘܟ. ܐܘܢܘ ܚܢܘ ܘܒܪܘ ܨܘܡܢܘ، ܒܐܘܣܬܪܠܝܐ ܟܘܥܝܫܢܐ، ܗܘܝܠܢ تقريبا 40 ܫܢ̈ܐ ܒܐܘܣܬܪܠܝܐ. ܗܘܝܠܝ 10 ܝܪ̈ܚܐ ܕܐܬܝܢܘ ܡܢ ܐܘܣܬܪܠܝܐ، ܝܪܚܘ ܦܐܫܢܘ ܒܐܠܡܢܝܐ، ܘܐܢܝ 9 ܝܪ̈ܚܐ ܙܐ ܒܡܝܕܢ ܟܘܥܝܫܢܐ، ܣܡܠܝ ܐܘ ܒܝܬܝܕܝ، ܡܨܠܚܠܝ ܘܡܒܣܡܠܝ ܘܟܘܥܝܫܢܐ ܗܪܟܐ ܒܣܝܡܐ ܓܠܒܐ ܘܡܡܢܘܢܐ ܡܝ ܛܘܪ ܥܒܕܝܢ، ܡܘ ܚܣܝܢ، ܡܐ ܕܟܘܙܝܢܐ ܐܝ ܕܘܟܬܘ ܕܐ ܒܘܗܬܝܢ ܓܠܒܐ ܟܘܡܦܨܘܚܝܢܐ ܓܠܒܐ. ܡܠܘܟ ܐܢܝ 10 ܝܪ̈ܚܐ ܕܟܥܝܫܬ ܗܪܟܐ ܒܐܝܩܪܝܬܘ ܕܡܝܕܢ. 9 ܝܪ̈ܚܐ. ܒܣ ܟܒܥܬ ܦܝܫܬ ܗܪܟܐ ܐܘ ܟܬܠܘܟ ܫܢܝܐ ܕܥܪܬ ܠܐܘܣܬܪܠܝܐ؟ ܡܓܒܘܪ، ܫܝܕܝ ܫܬܘ ܟܠܝ 14 ܝܪ̈ܚܐ. ܒܬܪ ܡܢ 14 ܝܪ̈ܚܐ ܡܓܒܘܪ ܕܘܥܢܘ ܠܐܘܣܬܪܠܝܐ، ܡܐ ܕܝ ܚܢܡܝ ܕܬܝܘ ܒܝܢܐ ܥܝܫܝܢܐ ܗܪܟܐ. ܗܝܐ ܠܐ ܬܝܘ ܥܡܘܟ، ܥܕܘ ܗܬ، ܝܥܢܝ ܕܬܝܘ ܥܡܘܟ ܥܝܫܘ ܗܪܟܐ ܒܐܝܩܪܝܬܘ. ܝܐ ܟܬܠܢ ܢܥܝܡ̈ܐ ܓܠܒܐ ما شاء الله. ܟܡܘ ܠܝܒܝ ܕܘܪܘܢ ܡܢ ܢܥܝܡܝܕܝ. ܘܡܫܓܠ ܡܝܕܐ ܚܝܢܘ. ܗܝ ܫܘܚܬܘ. ܐܝܢܐ ܩܕ ܐܬܬ ܠܗܪܟܐ، ܒܬܪ ܕܡܐ ܟܘܕܡܠܘܟ ܒ40 ܫܢ̈ܐ، ܐܝ ܕܪܒܘ ܚܙܝܠܘܟ ܪܘܚܘܟ ܗܘܟܐ ܒܐܝܩܪܝܬܘ ܕܡܝܕܢ؟ ܟܘܬܝܢܘ ܟܠ 2 ܫܢ̈ܐ ܢܩܠܐ ܟܘܬܝܢܘ ܠܗܪܟܐ. ܟܠ 2 ܫܢ̈ܐ، 3 ܫܢ̈ܐ ܟܘܬܝܢܘ ܢܩܠܐ. ܗܪܟܐ ܒܘܩܝ ܕܘ ܫܘܕܝܥܝܬܘ، ܗܘܝ ܠܘܟ ܬܥܒܘ ܥܡܝܗ؟ ܠܘ، ܠܘ ܓܠܒܐ. ܠܘ ܓܠܒܐ. ܐܘ ܒܣ ܙܘܙ̈ܐ ܕܡܝܢܐ؟ ܠܐ ܝܒܝ ܕܘܡܢܐ ܙܘܙ̈ܐ. ܠܘ ܙܘܙ̈ܐ. ܗܬܐ ܫܡܘܟ ܪܚܡܐ ܕܡܬ ܠܢ. ܐܘܢܘ ܕܪܚܡܬ ܥܠܘ مكتب ܙܒܢܘ ܕܡܝܕܢ ܡܚܟܝܢܟ. ܐܝܢܐ ܩܐ ܕܕܥܬ ܕܫܡܘܥ ܥܠܘ مكتب ܙܒܢܘ ܕܡܝܕܢ، ܗܫ ܟܪܚܡܝܢܐ ܕܡܚܟܬ ܠܢ. ܠܫܢ ܠܘ ܥܡܘ ܡܕܗܘܝܘ ܐܘ ܠܘ ܥܡܘ ܣܘܪܝܘ ܟܠܗ ܕܘܕܥ. ܟܠܗ ܠܘ ܥܡܘ ܣܘܪܝܘ ܕܒܪܝܬܘ ܟܠܗ، ܕܝܘܪܘܦܝ ܘܕܐܡܪܝܟܐ ܕܒܪܝܬܘ ܟܠܗ ܟܡܚܟܝܢܐ ܥܠܘ مكتب ܙܒܢܘ ܕܡܝܕܢ. ܡܝܕܢ ܩܪܝܬܘ ܥܬܝܩܬܘ ܓܠܒܐ. ܡܝܕܢ ܒܒܕܐܝܐ ܕܡܫܝ ܗܘܝܐ ܟܝ ܓܡܝܕܢ. ܘܒܬܪ ܡܫܝ ܗܘܝܐ ܙܢ ܥܒܕ ܨܢܡ ܥܒܪ ܠܡܝܕܢ، ܘܒܬܪ ܡܐ ܥܒܕ ܨܢܡ ܛܐܝܐ ܟܝ ܓܡܝܕܢ. ܘܒܬܪ ܒܫܬܘ ܕ1394 ܘ96، ܐܝܢܐ ܩܐ ܬܡܪܠܢ ܡܚܝܠܗ ܒܛܘܪ ܥܒܕܝܢ، ܡܚܪܘܠܗ ܛܘܪ ܥܒܕܝܢ، ܡܘܩܕܠܗ ܘܡܚܪܘܠܗ. ܐܝܢܐ ܩܠܐ ܚܒܣ ܚܪܝ ܘܟܠܗ ܡܗܙܡܬ ܠܡܝܕܢ. ܬܠܘܬܘ ܫܚܨܬ ܚܒܣܘܝܐ ܩܛܝܠ ܟܠܢ ܥܝܬܘ ܗܪܟܐ، ܟܡܝܠܐ ܡܘܪܪܓܝܘܢ، ܚܐ ܐܫܡܐܝܫܐ ܘܚܐ ܕܝܪܘܝܘ ܘܚܐ ܥܠܝܡܘ ܚܝܢܘ ܩܛܝܠ ܥܠܝ ܥܝܬܘ. ܝܥܢܝ ܗܢܝ ܚܒܣܘܝܐ ܡܢ ܕܐܬܢ. ܗܢܝ ܚܒܣܘܝܐ ܥܒܝܪܝ ܡܝܕܢ ܒܘܩܬ ܬܡܪܠܢܟ. ܘܒܬܪ ܥܒܝܪܝ ܓܪܝܫܝ ܥܒܝܪܝ ܠܡܝܕܢ. ܘܡܝܕܢ ܥܡܝܪܘ ܡܫܝܚܘܝܐ ܡܘ ܝܘܡܐ ܘܗܠ ܕܝܘܡܐ ܢܘܫܐ ܡܫܠܡܘ ܠܘ ܛܪܝܢ ܕܥܒܪ ܠܡܝܕܢ أبداً. ܩܛ ܝܥܢܝ ܡܢ ܕܐܬܝ ܪܝܘ ܒܩܘܪ ܘܦܠܢ ܥܝܫܝ ܟܡܘ ܫܢ̈ܐ ܘܡܦܩܝܢܢ. ܕܟܛܘܪܝܢ ܥܝܫܝ. ما شاء الله، ܡܝܕܢ ܥܡܪܬܘ. ܡܝܕܢ ܥܡܪܬܘ، ܡܘ ܥܡܘ ܣܘܪܝܘ، ما شاء الله، ܓܠܒܐ ܡܝܕܢ ܥܡܪܬܘ، ܡܝܕܢ ܡܬܘ، ܡܝܕܢ ܟܝܒܐ ܥܝܬܘܬܐ، ܒܘܢܐ ܚܘܪܝ ܡܠܐ 18 ܐܫܪ ܟܝܒܐ ܙܡܐ 13 ܥܝܬܘܬܐ. ܕܒܥܕ ܒܘܢܢܘ ܥܝܬܘܬܐ ܟܠܗ ܐܫܡܐ. ܕܪܚܡܬ ܘܡܝܕܢ ܗܘ ܚܐ ܒܣܡܬܘ. ܬܘܕܝ ܓܠܒܐ، ܐܡܐ ܡܪܝ ܕܘܟܐ ܚܪܘܝ. ܬܘܕܝ ܣܘܪܝܘ ܣܐܬ ܘܕܐܝܡ ܣܚܪܘ ܕܡܢܬ ܚܘܝ ܒܬܪ.